ཀླཱས་ 10 ཏེ་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསྚ་ཊོ་པིག་པོ་ carbon and its compounds ཟེར་ན་ chemical properties of carbon compounds ཟེར་ཏེ་བཏང་སྟེ་འདུག། ཀེ་མི་ཀལ་པྲོ་པར་ཊིས་ཟེར་ན་ཀར་བོན་ཀམ་པའུནཌ་སི་རི་ཨེག་ཤན་ཚང་མ་ཟེར་ཏེ་ནོག། ད་ང་ཏང་གོ་མ་ང་ལ་རི་ཨེག་ཤན་ཀའུ་རི་འདུག་ཏེ་ང་ཏང་བྲིཕ་ཨིན་ན་ཆུང་ཅིག་ཨི་ཟུག་ཅོས་ཏེ་སྟ་སྟ་ཨིན། རི་ཨེག་ཤན་བཞི་བཏང་སྟེ་འདུག་ཡ། ཀམ་བས་ཤན། ཨོག་སི་ཌེ་ཤན། ཨེ་ཌི་ཤན་ནང་སབ་སི་ཊི་ཊུ་ཤན། ཀམ་བས་ཤན་རི་ཨེག་ཤན་ནི་ཨི་ཀ་ངའི་ཌེ་ཕི་ནེ་ཤན་བྲིས་ཏེ་ཡོད། ཏེ་ན་ཙོགས་ལ་ཚང་མའི་ཌེ་ཕི་ནེ་ཤན་གུན་བྲིས་ཏེ་ཡོད། ཏེ་གུན་ང་ཏང་ཆུང་ཆུང་རིག་ག་སྟ་ན། ཀམ་བས་ཤན་རི་ཨེག་ཤན་ཅི་ཟེར་ནོག་ཟེར་ན་ཀར་བོན་ཡོད་ཁན་ནི་ཀམ་པའུནཌ་ཅིག་མེ་ཡ་ཞན་ཅེས་ལ། མེ་ཡ་ཧ་མེ་ཤ་ང་ཏང་ནམ་ཞན་ན་ནོག་ཇབ་ཨོག་སི་ཇན་ཡོད་ན། ཏེ་ནེ་ཏེ་ཨོག་སི་ཇན་ཡོད་དེ་མེ་ཡ་ཞན་ཟ་ནེ་ཅི་ཐོབ་བ་ནོག། ཧ་མེ་ཤ་ང་ཏང་ཨི་ཀར་བོན་ཀམ་པའུནཌ་ཟེར་ཁན་ནི་ CO2 H2O ནང་ཧིཊ་ཨེ་ནར་ཇི་ཐོབ་བ་ཀྱག། ཏེ་གུན་ལ་ང་ཏང་ཀམ་བས་ཤན་རི་ཨེག་ཤན་ཟེར་ནོག། ཏེའི་སྟིང་ནེ་ང་ཏང་ཨོག་སི་ཌེ་ཤན་རི་ཨེག་ཤན་ཨིན་ནོག། ཀའོ་ང་ཏང་ first chapter chemical reactions and equations ནང་ཅོས་ཏེ་ནོག། Addition of oxygen and removal of hydrogen ཅོ་མེད་པིན་ན་ཏེ་བོ་ང་ཏང་ཨོག་སི་ཌེ་ཤན་ཟེར་ནོག། ཏེ་ན་ཙོགས་ལ་ད་ནེགསྚ་རི་ཨེག་ཤན་བོ་འདུག་ཨེ་ཌི་ཤན་རི་ཨེག་ཤན། ཨེ་ཌི་ཤན་རི་ཨེག་ཤན་ཅི་ཨིན་ནོག་ཟེར་ན་ unsaturated hydrocarbon ཅིག་ག་ H2 མོ་ལི་ཀིའུལ་ཙོགས་ཤིག་ཨེཌ་ཅོ་ན་ཏེ་ཀ་ནེ་ང་ཏང་ཏེའི་སྟིང་ནེ་ང་ཏང་ཨེ་ཌི་ཤན་རི་ཨེག་ཤན་འདུག། ཨེ་ཌི་ཤན་རི་ཨེག་ཤན་ཅི་ནོག་ཟེར་ན་ unsaturated hydrocarbons ཡ་ནི་ཌ་བལ་བོནཌ་ཡ་ཊི་རི་པལ་བོནཌ་ཡོད་ཁན་གུན་ནི་ཀ་ང་ཏང་ H2 མོ་ལི་ཀིའུལ་ཙོགས་ཤིག་ཨེཌ་ཅོ་ན་ཏེ་ནེ་སེ་ཅུ་རེ་ཊེཌ་ཧའི་ཌྲོ་ཀར་བོན་ཅིག་ཐོབ་བ་ནོག། ཏེ་གུན་ལ་ང་ཏང་ཨེ་ཌི་ཤན་རི་ཨེག་ཤན་ཟེར་ནོག། ཏེ་ན་ཙོགས་ལ་སབ་སི་ཊི་ཊུ་ཤན་རི་ཨེག་ཤན་ཟེར་ན་སབ་སི་ཊི་ཊུ་ཤན་ཁོ་རི་ཀ་ནེ་པ་ཏ་ཆ་དོ་རི་པི་ལེས་ཅོས་ཏང་ཅེས་ཤིག། གལ་ཏེ་སྐབས་ཐོག་ང་ཏང་ཧའི་ཌྲོ་ཀར་བོན་ཅིག་གི་ཧའི་ཌྲོ་ཇན་ཅིག་ཕི་ལོག་ག་ཕིངས་ཏེ་ནང་ཏེ་བོའི་ཇའི་ཀ་ཡང་ཨེ་ལི་མེནཊ་ཅིག་ཁྱོངས་ཏེ་བཏགས་ཉན་ན་ཏེ་ནེ་ཏེ་ཙོགས་གུན་ལ་ང་ཏང་སབ་སི་ཊི་ཊུ་ཤན་རི་ཨེག་ཤན་ཟེར་ནོག། ད་ཨིན་ན་ཀམ་བས་ཤན་ཨོག་སི་ཌེ་ཤན་ཨེ་ཌི་ཤན་ནང་སབ་སི་ཊི་ཊུ་ཤན་ནི་ཨེག་ཛམ་པལ་གུན་ལ་ལྟ་ན་ཁི་ཇ་མ་ཀི་ལེར་ཆ་ནོག། ཏེ་བོ་ང་ཏང་ཌིས་ཀ་ཤན་ལེ། ཇེ་སེ་གོ་མེ་ཀ་ང་ཏང་ཡོད་ལེ་ཀམ་བས་ཤན་རི་ཨེག་ཤན། ཀམ་བས་ཤན་རི་ཨེག་ཤན་ནི་ན་ད་ཧའི་ཌྲོ་ཀར་བོན་ཚང་མའི་སང་སིམ་པལེསྚ་པོ་ཨིན་ནེ་ཏེ་ཡོད་མི་ཐེན། མི་ཐེན་ནི་ཀ་ O2 བཏང་ན་ཏེ་ནེ་མེ་ཡ་འབར་ཏེ་ནོག་ཟེར་ཏེ་ནོག། ཀམ་བས་ཤན་ནི་རི་ཨེག་ཤན་བོ་ཟུག་ཅོ་ནོག། མི་ཐེན་ནི་ཀ་ O2 བཏང་སྟེ་ནེ་ང་ཏང་ཅི་ཐོབ་བ་ནོག་ལོ། CO2 ནང་ H2O ནང་ཧིཊ་ཧ་མེ་ཤ་ཐོབ་བ་ནོག་མ་ལོ། ཨི་ཐེན་ནི་ཀའང་ O2 བཏང་ན་ CO2 H2O ནང་ཧིཊ་ཐོབ་བ་ནོག། ད་ཡུ་བེ་ལེནས་ཨང་ཅོ་གོས་ས་ནོག། བེ་ལེནས་ཅོ་ཟ་ནེ་ང་ཏང་ཨེ་ལི་མེནཊ་ཚང་མའི་སང་མང་པོ་ཀའོ་འདུག་ཏེ་སྟ་ནེ་ད་ཨི་ཀ་ཧའི་ཌྲོ་ཇན་ཙམ་འདུག་བཞི་འདུག། ཨི་ཀ་ཧའི་ཌྲོ་ཇན་ཙམ་འདུག་གཉིས། གཉིས་པོ་བཞི་ནམ་ཅོ་ཀ་ཟུག་ཅོ་ཉན་ན་ནོག། ཨི་ཀ་ two ཞིག་བཏང་སྟེ་ heat and trial method ཨེ་ཨེ་ཀོར་ཌིང་ two བཏང་མེད་ད། 2 2s are 4། མ་གར་ཨི་ཀ་ཨོག་སི་ཇན་ནང་ཅེན་སོང་ 2 plus 2 4། ཏེ་ནེ་ང་ཏང་ཨི་ཀའང་ཨོག་སི་ཇན་ two བཏང་གོས་ཤག། ཀར་བོན་ཅིག་ཅིག་ཨི་ཀའང་ཀར་བོན་ཅིག་ཅིག་བེ་ལེནས་འདུག་མི་རུ། འོ་ཏེ་ཟུག་ང་ཏང་བེ་ལེནས་འོ་ཟུག་ཤེས་ཅོ་ནོག་ཧེ། ཏེ་ན་ཙོགས་ལ་ང་ཏང་ཨི་ཨི་ཀུའེ་ཤན་བོའང་བེ་ལེནས་ཅོ་ན་མང་པོ་ཡོད་ཁན་ནི་ཨེ་ལི་མེནཊ་ཀའོ་འདུག་ཟེར་ན་ཧའི་ཌྲོ་ཇན་བོ་ six འདུག། ཨི་ཀ་ཧའི་ཌྲོ་ཇན་ two མ་ནེ་མི་རུག། ཏེ་ནེ་ང་ཏང་ཨི་ཀ་ཅི་བཏང་གོས་སོག། 2 2s are 4, 3 2s are 6། ཏེ་ནེ་ three བཏང་ཅེས། two ནམ་པོ་མི་ཡ་ནོག། ཏེ་ནེ་ three ནམ་པོ་བཏང་ཅེས། ཏེ་ནེ་ four ནམ་པོ་བཏང་ཅེས། འོ་ཟུག་ནམ་བར་ཞིག་ཧིཊ་ཅོས་ཨེན་ཊ་རའི་ཅོས། ཏེ་ཕི་ཡ་ heat and trial method ཟེར་ནོག་ཡོད་ལ། 3 2s are 6 ཧའི་ཌྲོ་ཇན་མ་སོང་ཨ། ད་ཨི་ཀ་ཀར་བོན་ཙམ་འདུག་གཉིས། ཨི་ཀ་ཀར་བོན་ཙམ་འདུག་ཅིག་ཅིག། ཏེ་ཕི་ཡ་ང་ཏང་ཨི་ཀ་ two ཅོ་གོས་སོག་མི་གོས་སོག། Two carbon། ད་ཨོག་སི་ཇན་ནང་ཅེན་སོང་། 2 2s are 4། ཨི་ཀ་ཨོག་སི་ཇན་ three། four ཨི་ཀ་ three ཨེཌ་ཅོས་པ་ཨོག་སི་ཇན་ཙམ་སོང་ seven། ཨོཌ་ནམ་བར་ཞིག་ང་ཏང་ཨི་ཀ་ two three བཏང་སྟེ་མ་ནེ་ཅོ་ཉན་མི་རུག། ཏེ་ཕི་ཡ་ང་ཏང་ཏེ་ན་ནམ་བར་བོ་བཏང་གོས་ས་ནོག། seven ཁོ་རང་། 7 2s are 14 divided by 2 ཅོ་ན་ཏེ་ནེ་ང་ཏང་ཅི་ཆ་ནོག། seven ཁོ་རང་ལུས་ས་ནོག། ཨོག་སི་ཇན་འོ་ཟུག་བེ་ལེནས་ཅོ་ནོག་ཧེ། ཨོཌ་ནམ་བར་ཞིག་ཡོང་ང་ན་ཏེ་བོ་ཏེ་ན་ནམ་བར་བོ་ནམ་པོ་ང་ཏང་མལ་ཊི་པ་ལའི་བཏང་བཏང་སྟེ་ཌི་ཝའིཌ་བའི་ two ཅོ་ན་ཏེ་ནེ་ཏེ་ན་ནམ་བར་བོ་ཡོང་ནོག། ཏེ་བོ་ང་ཏང་བེ་ལེནས་ཅོ་ཅེས་ཏ་རི་ཀ་འོ་ཟུག་ཤེས་ཅོས་ཏེ་ནོག། སྟིང་ནེ་ང་ཏང་ནེགསྚ་རི་ཨེག་ཤན་བོ་འདུག་ལེ་ཨོག་སི་ཌེ་ཤན། ཨོག་སི་ཌེ་ཤན་ཟེར་ན་ཧའི་ཌྲོ་ཇན་རི་མུབ་ཅོས་ཏེ་ཨོག་སི་ཇན་ཨེཌ་ཅོ་པིན། ད་ཨི་ཀ་ང་ཏང་ཨོག་སི་ཌེ་ཤན་སུ་ཨ་ཅོ་རུག་ཡང་ཁི་ཇེ་ཨི་ཀ་ཨོག་སི་ཌེ་ཤན་ནི་ཨི་རི་ཨེག་ཤན་བོ་ཅོས་སང་ང་ལ་ཧ་མེ་ཤ་ཨི་ཏུ་བོར་ཨེལ་ཀོ་ཧོལ་ཞིག་གི་ཨོག་སི་ཌེ་ཤན་ཅོ་ན་ཀར་བོག་སི་ལིག་ཨེ་སིཌ་ཐོབ་འདུག། མ་གར་ཨི་ཨེལ་ཀོ་ཧོལ་བེ་ཀ་ཨོག་སི་ཌེ་ཤན་ཅོ་ན་ཨེལ་ཌི་ཧའིཌ་ཅང་ཐོབ་བ་ནོག་གཞུང་མེ་ན། ཨི་སྤེ་ར་ཨི་ཏུ་བོར་ཀའོ་ཁེ་བུ་ན་བཏང་སྟེ་མི་རུག། ཨེལ་ཀོ་ཧོལ་ལ་ཨོག་སི་ཌེ་ཤན་ཅོ་ན་ཨེལ་ཌི་ཧའིཌ་ཐོབ་བ་ནོག། ཏེ་ནེ་ཨེལ་ཌི་ཧའིཌ་ཨི་ཀ་ནེ་ཀར་བོག་སི་ལིག་ཨེ་སིཌ་ཐོབ་བ་ནོག། ཌའི་རེཀ་གལ་ཏེ་སྐབས་ཐོག་ང་ཏང་ཨེལ་ཀོ་ཧོལ་ཨི་ཀ་ནེ་ཀར་བོག་སི་ལིག་ཨེ་སིཌ་ཅོ་ན་ཀོན་ཝརཊ་ཅོ་ན་ཏེ་ནེ་ང་ཏང་ good oxidizing agent། ཨོག་སི་ཌའི་ཛིང་ཨེ་ཇེནཊ་ནང་པ་ཏ་མེད་ད་ཀའོ་ཨོག་སི་ཌེ་ཤན་ཆ་ཅུག་ཁན་ཅིག། ཏེ་གུན་ལ་ང་ཏང་ཨོག་སི་ཌའི་ཛིང་ཨེ་ཇེནཊ་ཟེར་ནོག། ཨི་ཀ་ནེ་ཨི་ཀ་ཌའི་རེཀ་ཁེ་ནང་དེ་ཡ་ནོག། མ་གར་ཨི་ཟུག་ཡང་ཆ་ནོག། ཁོའི་ཨོག་སི་ཌེ་ཤན་སོང་སྟེ་ཨེལ་ཌི་ཧའིཌ། ཨི་ཝེ་ཨོག་སི་ཌེ་ཤན་སོང་སྟེ་ये भी मिल सकता है। ད་ང་ཏང་ཨོག་སི་ཌེ་ཤན་ནི་ཨེག་ཛམ་པལ་བོ་ལྟ་ན་ཨི་ཀ་ངས་ཨི་ཐེ་ནོལ་ནན་ཏེ་ཡོད། CH3CH2OH། ཏེ་ཏེ་ཀ་ངས་ཨལ་ཀ་ལའིན་ཡ་ནི་ཀི་བེ་སིག་ཟེར་ཏེ་ནོག། བེ་སིག་ནེ་ཅར། ཨེ་སི་ཌིག་ནང་བེ་སིག་ཟེར་མེད་ད། ཨལ་ཀ་ལའིན་ནི་མ་ཏལབ་པོ་བེ་སིག་ནེ་ཅར་ལ་ཟེར་ནོག། ཨལ་ཀ་ལའིན་KMnO4། KMnO4 རི་མིང་བོ་ནོག་པོ་ཊེ་ཤི་ཡམ་པར་མེང་ག་ནེཊ། ཡ་ཨེ་སི་ཌི་ཕའིཌ་K2Cr2O7། ཨེ་སི་ཌི་ཕའིཌ་ཨེ་སིཌ་ཡོད་ཁན་ཅིག། K2Cr2O7 ཟེར་ན་པོ་ཊེ་ཤི་ཡམ་ཌའི་ཀྲོ་མེཊ་ཟེར་ནོག། ཨི་གཉིས་ཀོ་ཀའོ་བཏང་ན་འགྲིག་ག་ནོག། ཨལ་ཀོ་ཧོལ་ལི་ཀ་ཨི་གཉིས་ཀོ་དེ་ནི་ཀའོ་བཏང་ན་འགྲིག། ཨི་གཉིས་ཀ་ནི་གཅིག་པོ་བཏང་ན་ཏེ་ནི་ང་ཏང་ཅི་ཐོབ་འདུག། ཨི་ཐེ་ནོइक་ཨེ་སིཌ། ཧའི་ཌྲོ་ཇན་གཉིས་ཕི་ལོག་བིང་ཏེ་བོའི་ཇ་གི་ཀ་ཨོག་སི་ཇན་ཅིག་ཡོངས་འདུག། ཧའི་ཌྲོ་ཇན་ནི་རི་མུ་ཝལ་ཨེ་ཌི་ཤན་ཨོཕ་ཨོག་སི་ཇན་མ་སོང་ཏོ། འོ་ཏེ་བོ་ཨི་ཏུ་བོར་ཅེ་ནོག་ཁེ་ཨིན་ན་ཡོད་ཅེས་ད་ང་ཏང་རི་ཨེག་ཤན་ཀ་ཟུག་ཆ་རུག་ཟེར་ན་ཏེ་མེ་ཀ་ནི་ཛམ་ཡོད་ཀྱག། ང་10th་ཀ་ལཱས་ན་ཁྱེ་ཞ་ཏེ་ཙམ་མ་ཅོ་ན་འགྲིག་ག་ནོག། ཨི་སྤེ་ར་བོ་ཨི་ཏུ་བོར་ན་འགྲིག་ག་ནོག་གི་ཨལ་ཀོ་ཧོལ་ཅིག་གི་ཨོག་སི་ཌེ་ཤན་ཅོ་ན་ཀར་བོག་སི་ལིག་ཨེ་སིཌ་ཐོབ་འདུག། མ་གར་གཞུང་ཅིག་ནེ་ཨེལ་ཌི་ཧའིཌ་ཡང་ཐོབ་ཉན་ཅེ་ནོག། བུ་གི་ན་ཨིན་ན་བཏང་སྟེ་འདུག། ཨི་ཐེ་ནོལ་ལི་ཨོག་སི་ཌེ་ཤན་ཅོ་ན་ཨི་ཐེ་ནོइक་ཨེ་སིཌ། པྲོ་པེ་ནོལ་ལི་ཨོག་སི་ཌེ་ཤན་ཅོ་ན་པྲོ་པེ་ནོइक་ཨེ་སིཌ། མི་ཐེ་ནོལ་ལི་ཅོ་ན་མི་ཐེ་ནོइक་ཨེ་སིཌ། འོ་ཟུག་ཐོབ་པའི་ནང་ཆ་ནོག། ཏེ་བོ་ཁྱེ་ཨི་ཏུ་བོར་ཤེ་ནོག། སྟིང་མ་རི་ཨེག་ཤན་བོ་འདུག་ཨེ་ཌི་ཤན་རི་ཨེག་ཤན་ལེ། ཨེ་ཌི་ཤན་བོ་ང་ཏང་ཅི་ལོ་ཨན་སེ་ཅུ་རེ་ཊེཌ། ཨན་སེ་ཅུ་རེ་ཊེཌ་ན་ངས་ཨི་ཀ་ཅི་ནན་ཏེ་ནོག། ཀར་བོན་ཙམ་འདུག། གཉིས། ཨིཐ། ཊི་རི་པལ་བོན་ཡོད་ན་YNE་ཨི་ཐའིན། ཨི་ཐའིན་ནི་ཀ་ཧའི་ཌྲོ་ཇན་ཨེཌ་ཅོ་ན་ཧའི་ཌྲོ་ཇན་གཅིག་པོ་ཨི་ཀ་ཆ་ནོག། གཅིག་པོ་ཨི་ཀ་ཆ་ནོག། ཡང་ནི་བོན་གཅིག་གཅིག་མེད་ཁན་ཆ་ནོག། ཨེ་ཌི་ཤན་རི་ཨེག་ཤན་ནི་ན་ཏེ་བོ་ཨི་ཏུ་བོར། ཏེ་བོ་ང་ཏང་ནི་ཀལ་ཡ་པེ་ལེ་ཌི་ཡམ་མེ་ཊལ་ལི་པྲེ་ཛེན་སི་ན་ཆ་ནོག། ཏེ་ནེ་ཧའི་ཌྲོ་ཇན་གཅིག་པོ་ཨི་ཀ་གཅིག་པོ་ཨི་ཀ་སོང་སྟེ་ཡང་ནི་ཌབ་བལ་བོན་གཅིག་གཅིག་མེད་ཁན་སོང་པ་ཌབ་བལ་བོན། ད་ཌབ་བལ་བོན་ཡོད་ཁན་ནི་ཀམ་པའུནཌ་ཅིག་ཀ་ཡང་ཧའི་ཌྲོ་ཇན་ཨེཌ་ཅོ་ན་ཧའི་ཌྲོ་ཇན་གཅིག་པོ་ཨི་ཀ་གཅིག་པོ་ཨི་ཀ་ཡང་ནི་ཡང་བོན་གཅིག་མེད་ཁན་ཆ་ནོག། ཏེ་ནེ་ང་ཏང་ཨི་ཀ་ཕའི་ནལ་ལི་ཨི་ཐེན་ཐོབ། ཨི་ཐའིན་ནི་ཀ་ནེ་ཨི་ཐིན། ཨི་ཐིན་ནི་ཀ་ནེ་ཨི་ཐེན། ཏེ་བོ་ཧ་མེ་ཤ་ང་ཏང་མེ་ཊལ་ནི་ཀལ་ཡ་པེ་ལེ་ཌི་ཡམ་ཙོགས་ཤིག་གི་པྲེ་ཛེན་སི་ན་ཆ་རུག་ཟེར་ནོག། སོ་ཨན་སེ་ཅུ་རེ་ཊེཌ་ཅིག་སེ་ཅུ་རེ་ཊེཌ་སའིཌ་ལ་ཁྱོང་ཅེས། ཡང་ཉམ་པོ་ཉམ་པོ་ཨེ་ཌི་ཤན་རི་ཨེག་ཤན་ལ་ང་ཏང་ཧའི་ཌྲོ་ཇི་ནེ་ཤན་རི་ཨེག་ཤན་ནང་ཟེར་ནོག། ཧའི་ཌྲོ་ཇི་ནེ་ཤན། ཅི་ཟེར་ན་ང་ཏང་ཨི་ཀ་ཧའི་ཌྲོ་ཇན་ཨེཌ་ཅོས་ཏེ་མི་རོ་ཨི་བོ་ན་ཧའི་ཌྲོ་ཇན་ཨེཌ་ཅོས་པ་སང་ནི་ཏེ་བོ་ཧའི་ཌྲོ་ཇི་ནེ་ཤན་རི་ཨེག་ཤན་ནང་ཟེར་ནོག། ཀ་བོ་ང་ཏང་གྷི་མེ་ནུ་ཕེག་ཅར་ཅོ་ཅེས་སི་ཕི་ཡང་ཡུས་ཅོ་ནོག། མེ་ནུ་ཕེག་ཅར་ཨོཕ་གྷི་ནང་ཡུས་ཅོ་ནོག་ལེ་ཡོ། ཏེ་ནེ་ཨིན་ན་ལཱསྚ་རི་ཨེག་ཤན་བོ་ང་ཏང་འདུག་སབ་སི་ཊི་ཊུ་ཤན། ད་ངས་ཨི་ཀ་མི་ཐེན་ཁོ་རང་ནན་ཏེ་ཡོད་CH4། ཏེ་བོའི་ཀ་Cl2་in presence of UV light ཡ་h nu ཟེར་ན་སན་ལའིཊ་ཏི་སིམ་བོལ་ཙོགས་ཨིན་ནོག་ཧེ་ཡུ་h nu། ནུ་ཕི་རི་ཀུ་ཨེན་སི་h པོ་པླེང་ཀས་ཀོན་སི་ཊེནཊ་ཟེར་ཁན་ཅིག་ཡོང་ཅེ་ནེ་ཡ་ཡུ་སིམ་བོལ་བོ་ནོག། ཏེ་བོ་ཨི་ཏུ་བོར་ན་འགྲིག། ད་ཨི་བོའི་ཀ་ང་ཏང་ཅི་ཆ་རུག་Cl2་བཏང་ན་Cl2་ཟེར་ན་Cl སིང་གལ་བོན་Cl་ཡུ་ནོག་ཧེ། Cl2་ཨི་ཟུག་ཨི་མོ་ལི་ཀིའུལ་ཅིག་ཅིག་ཨི་མོ་ལི་ཀིའུལ་བང་ནེ་ཨི་ཨེ་ཊམ་ཅིག་ཅིག་པོ་ཧའི་ཌྲོ་ཇན་ནམ་པོ་རི་པི་ལེས་ཆ་ཀྱག། ཧའི་ཌྲོ་ཇན་བོ་ཕི་ལོག་ཕིང་དུག། ཏེ་བོའི་ཀ་Cl་ཡོང་དུག། ཏེ་ནེ་ཨི་ཀ་ནེ་བིང་ཀ་ནེ་ཧའི་ཌྲོ་ཇན་བོ་ཡང་ལུས་ཀ་ནེ་Cl་བོ་ནམ་པོ་བོན་ཅོས་ཏེ་ཁོ་རང་ཀམ་པའུནཌ་ཅིག་གྲུབ་དུག་ཟེར་ནོག། ཨི་ཙོགས་རི་ཨེག་ཤན་གུན་ལ་ང་ཏང་ཅི་ཟེར་ནོག། སབ་སི་ཊི་ཊུ་ཤན་རི་ཨེག་ཤན། ད་རུང་ང་ཏང་ཨི་ཀ་ཡང་ད་རུང་Cl2་བཏང་ན་ཨི་ཀ་དོད་ཁན་བོ་CH3Cl་མི་རོ། ཨི་བོའི་ཀ་ད་རུང་Cl2་བཏང་ན་ཡང་UV་ནང་སན་ལའིཊ་ཏི་པྲེ་ཛེན་སི་ན་ཡང་ཧའི་ཌྲོ་ཇན་བིང་སྟེ་ཡང་Cl་ཡོང་ནོག། ཏེའི་སྟིང་ནེ་གྲུབ་ཁན་བོའི་ཀ་ད་རུང་Cl་བཏང་ན་ཡང་ནེ་ཡང་ཧའི་ཌྲོ་ཇན་པུ་ར་བིང་ཉན་ན་ནོག། ལཱསྚ་པོའི་ཀ་ང་ཏང་CCl4་ཟེར་ཁན་ཅིག་ཡང་གྲུབ་ཉན་ན་ནོག། CH4་མི་རོ་H4་ལིབ་ཕི་ལོག་བིང་སྟེ་Cl་རྐྱང་ཡོངས་ཏེ། ཡོ་ཨ་ཀར་བོན་ཊེ་ཊྲ་ཀློ་རའིཌ་ཟེར་ནོག། ཧ་གོ་ལེ། ཀར་བོན་ཊེ་ཊྲ་ཀློ་རའིཌ་པུ་ར་ཧའི་ཌྲོ་ཇན་ཕི་ལོག་བིང་སྟེ་Cl་རྐྱང་ཡོངས་ཏེ་ནོག། ཨི་རི་ཨེག་ཤན་བོ་ནོག་སབ་སི་ཊི་ཊུ་ཤན་རི་ཨེག་ཤན།